साधारण निर्वाचन जीतिकी पाखई आसुची बीजेपी निजर कर्मी मानक दल सजड़ा राजनीति आरंभ करिछि। राज्य राजनीति रे जाजपुर जिला सुकिंदा निर्वाचन मंडली एक गुरुत्वपूर्ण भूमिका ग्रहण करुथिया बेले बीजेडी दखल ले थिबा सुकिंदा निर्वाचन मंडली को बीजेपी दल एहाकु दखल करिया पई तीक्ष्ण बुद्धि विवेक लगाई रणकौशल आरंभ करिथिबार देखिबाकु मिलिछि। दीर्घ 35 वर्ष बाप पुओ सुकिंदारे अराजकता शासन चलाई जो भली खणी एवं कारखाना टंका लुट कर निजर बैंक बालांस बढ़ाई पुला पुला खणी और कारखाना थाई मध्य सुकिंदा युवक युवती दादन खटिबाकू बाहर राज्य को जाउछंती। सुकिंदा निर्वाचन मंडली रे ना गोटे भला मेडिकल अच्छी ना मेडिकल रे डाक्तर अछंती। पाठ पढ़िया पाई ना सुकिंदा रे भल कॉलेज गमनागमन कथा एठी न कहबा भल। एमिति कि सुकिंदारे छोट बड़ 14टी कारखाना थाई मध्य दीर्घ 2.5 मास हेब धारणा रे बसिचंती विस्थापित परिवार। एने बीजेपी कर्मी कहउचंती कि एथर सुकिंदारु बाप पुओ सरकार हटिवा दरकार। सेथिपाई प्रत्येक दिन बीजेडी कर्मी बीजेपी रे शामिल हेबा सहित बीजेडी नेतांक पई चिंतार कारण पलटिछि। सेहिपरि आज एही निर्वाचन मंडली सुकिंदा ब्लॉक एवं दानगदी ब्लॉक विभिन्न पंचायत प्राय 500 रु अधिक कर्मी बीजेडी दल छाड़ी नरेंद्र मोदी कार्यधारा बीजेपी विधायक प्रार्थी प्रदीप बलसामंत उपरे आशा प्रकट करी विधिवत भाव बीजेपी रे शामिल होइथिबा देखिबाकू मिलिछि। सुकिंदा बीजेपी कार्यालय रे आयोजित महामिश्रण पर्व रे दानगदी ब्लॉक मानतीरा पंचायत राबड़ा दसमानिया बरपाल समेत गोवर्धनपुर ओस्तपाल सुकिंदा ब्लॉक पिंपुड़िया हाथीबारी पंचायत आज 500 रु अधिक तृणमूल स्तर कर्मी समर्थक टाणुआ संगठन बीजेडी छाड़ी बीजेपी रे शामिल होइथिले। एथर सुकिंदा रे बीजेपी आसिले बेकारी समस्या स्वास्थ्य शिक्षा गमनागमन एवं विस्थापित परिवार को दाबी पूरण करिबो एवं विपुल परिमाण रे विजय हासिल करियो बोली प्रदीप बलसामंत प्रतिक्रिया रखिछंती। एथर सुकिंदा रे परिवर्तन सुनिश्चित। एथर माटीर पुओ एथर टुटू भाईनारे रे कंपुथिला सुकिंदा बीजेपी कार्यालय। नूतन भावे जोग देथिबा समस्त कर्मी माननकु दलीय उत्तरीय और टोपी पिंधाई दल को स्वागत करथिले बीजेपी नेता तथा सुकिंदा विधायक प्रार्थी प्रदीप बलसामंत। बीजेपी ऊपर आशा प्रकट करी डेली 100 हजार लोक मिशुचंती आगामी निर्वाचन तो खाली नामक मात्र निर्वाचन हम कि भारतीय जनता पार्टी विपुल विजय हम। आप तारतम्य देखिए बीजेडी संगे भारतीय जनता पार्टी बहु तले से रे कारण साधारण जनता जो माने भोटर से माने मन स्थिर कर बाप पुओ को सुकिंदार विदा करने दरकार और आम परिवर्तन करूँ। से आपण मैंने देखुए प्रत्येक दिन सुकिंदार निर्वाचन मंडल कौटी मुझे गाँव में पहुंच मिशुंट कौटी ये ऑफिस की आसी मिशुंट रास्ता घाट जो पाइले जी मिसिले तो समस्ते परित्याग कर बाप पुओ को सुकिंदार गोटे परिवर्तन नारा चली ये एत तीव्र है ये नॉमिनेशन पर आहरी जोर तीव्र हम तेणु से शेष को एभली परिस्थिति हम से गाँव में पशि पारे ना लोक तो नहीं पशि कौटी गंडगोल भल मंद किसी दरकार ना एमती जनसमर्थन बढ़ला से गाँव को जावाक नाज माड़ भारतीय जनता पार्टी विजय सुनिश्चित। और सुकिंदार से जो लुट कर विनाश कर सुकिंदा लोकटा भल बुझीगले दल मत निर्विशेष जाति धर्म निर्विशेष समस्त बुझीगले ये आसुकिंदा लुट करने ये सुकिंदार विकास करेंगे ना। मोदी ग्यारंटी तो मोदी जहाँ कर सारा देशवासी जानले ता छड़ा आम सुकिंदा गोटे मुख्य ग्यारंटी आमर हूँ निजुक्ति समस्या निजुक्ति आम बेकारी समस्या दूर करूँ एवं कले बले कौशल से कम को आम हासिल करूँ सुकिंदा लोक शांति रहा देवु दी बेला गोटा भल खाइबे घर खंडे करेंगे गाड़ी खंडे चढ़े पिला भल पाठ पढ़े ये शांति आम दू। सरकार कहीं सरकार किए जहाँ को आम भोट दे सी तो सरकार ना सी लोक प्रतिनिधि पहुंचा दरकार समस्या बुझा दरकार सरकार पाखे उपस्थापन करने दरकार से तो से पाख जाऊना मुझे थर जाइए से थे भी जाऊना से अनौना कारण से तो सुकिंदा लोक नुहति ना जदि रक्त संपर्क था घर था परिवार लोक था बंधु बांधव था काटता देह
ତେଣୁ ଯେହେତୁ ସେ ବାହାର ଲୋକ ସୁବିଧା ଲୋକ ମଲେ କେତେ ଖରାରେ ପଡ଼ିଥାନ୍ତୁ ବର୍ଷାରେ ପଡ଼ିଥାନ୍ତୁ ଡିଷ୍ଟାର୍ବ ହୁଅନ୍ତୁ ଗାଡ଼ି ଚଢ଼ି ଯାଉ କିଛି ଫରକ ତାଙ୍କ ନାହିଁ। ତାଙ୍କର ସୁକିନ୍ଦାର କେମିତି ପଇସା ରୋଜଗାର କରିବା, କାରଖାନା ଖଣ୍ଡରୁ କେମିତି ଟନ ପିଛା ପଇସା ନେବ ଇଏ ଲକ୍ଷ୍ୟ। ସୁକିନ୍ଦାର ସମସ୍ୟା ବୁଝିବାକୁ ତାଙ୍କୁ ସମୟ ନାହିଁ କି ସେ ବୁଝନ୍ତି ନିଜର। 2019 ସାଧାରଣ ନିର୍ବାଚନ ଆପଣ ସବୁ ଅଳ୍ପ ବ୍ୟବଧାନରେ ପରାସ୍ତ ହୋଇଥିଲେ, ଏଥର ଆପଣଙ୍କର କେତେ ବ୍ୟବଧାନ କମ୍ ରହିବ, କେତେ ବିଜୟ ହେବ? ବିପୁଳ ଭୋଟରେ ବିଜୟ ହେଉ, ବ୍ୟବଧାନ କଥା ଆମେ କହିପାରିବୁ ନାହିଁ, କିନ୍ତୁ ବହୁ ଭୋଟରେ ଆମେ ବିଜୟ ହେଉ। ମୁଁ ପ୍ରତି ଗାଁକୁ ଯାଉଛି, ପଞ୍ଚାୟତକୁ ଯାଉଛି, ଲୋକ ସମର୍ଥନ ଦେଖୁଛି। ମା ମାନେ ହୁଅନ୍ତୁ, ଯୁବକ ମାନେ ହୁଅନ୍ତୁ, ଗୁରୁଜନ ମାନେ ହୁଅନ୍ତୁ, ସମସ୍ତେ ଗୋଟିଏ ଯେ ଆମେ ପରିବର୍ତ୍ତନ କରିବୁ। ତାଙ୍କରି ଲୋକ ତାଙ୍କୁ ହରେଇବେ। ମୋ ନାଁ ସୁଶୀଲ କୁମାର ସାମଲ, ଘର ମାନପିରା। ଆପଣ ଆଜି ଅଲଗା ଦଳ ପରିତ୍ୟାଗ କରି ରୀତିନୀତିରେ ବିଜେପି ଦଳରେ ସାମିଲ ହେଇଛନ୍ତି, ତାର ମୁଖ୍ୟ ଉଦ୍ଦେଶ୍ୟ କ'ଣ? ମୁଖ୍ୟ ଉଦ୍ଦେଶ୍ୟ ହେଉଛି ବିଜେଡି ଦଳରେ ଯେଉଁମାନେ ଅଛନ୍ତି କେହି ଶାନ୍ତିରେ ନାହାନ୍ତି। ଯେତିକି ଜୋରରେ ଖରାର ଡିଗ୍ରୀ ତାପମାତ୍ରା ବଢ଼ି ଚାଲିଛି, ଆମ ମନରେ ସମସ୍ତଙ୍କ ଦୁଃଖ ସେତିକି ଭାବରେ ବଢ଼ି ଚାଲିଛି। ସବୁ ମାଆଟି ଆଜି ଛୁଆଟାର ଦୁଃଖ ଦେଖି କାନ୍ଦୁଛି, ବାପ ବି କାନ୍ଦୁଛି, କେହି ଗୋଟେ ଚାକିରି ପାଉନାହାନ୍ତି, ସମସ୍ତେ ଅନାହାର ଅପପୃଷ୍ଟିରେ ହିଁ ମରୁଛନ୍ତି। ସେଥିପାଇଁ ଆମେ ଦେଖିଲୁ ଏ ଦଳ ଠିକ୍ ନୁହଁ ଆମ ପାଇଁ, ଆମେ ଦଳ ଚେଞ୍ଜ କରିବୁ। କାରଣ ଆଙ୍କର ଦୁଇ ଜଣଙ୍କର ସବୁ ଯେଉଁ ଗତିବିଧିକୁ ଦେଖି ଆମେ ଦୀର୍ଘ 10 ବର୍ଷ ହେଲାଣି ଡାନିଗଡ଼ି ସାଙ୍ଗରେ ଥିଲୁ। ଆମେ ବାରମ୍ବାର ନୋଟିସ୍ କଲୁ କି ପିଲାମାନଙ୍କୁ ଚାକିରି ଦିଆଯାଉ, ସେମାନେ ITI ଡିପ୍ଲୋମା କରିକି ଘରେ ବସିଛନ୍ତି, ଚାକିରି କଥା କହିଲେ ନ ଶୁଣନ୍ତି। କି ଯେଉଁମାନେ ପାଠ ନ ପଢ଼ିଛନ୍ତି କୌଣସି କିଏ କ'ଣ କରିପାରିବ, ବିଜନେସ୍ ହଉ କି ଯେକୌଣସି କାମ କରିପାରିବ, ତାକୁ ବି ଇଏ ଧ୍ୟାନ ଦିଅନ୍ତିନି। ତେଣୁ ଆମର ସେଇଟା ଯେତେବେଳେ ନହେଲା ବାଧ୍ୟ ହୋଇ ଆମେ ଦଳ ପରିତ୍ୟାଗ କଲୁ। କାହା ଉପରେ ଆଶା ପ୍ରକଟ କରିକି ବିଜେପି ଦଳରେ ସାମିଲ ହେଇଛନ୍ତି? ଆମେ ଶ୍ରୀଯୁକ୍ତ ନରେନ୍ଦ୍ର ମୋଦିଜୀ ଉପରେ ଆଶା ପ୍ରକାଶ କଲୁ, ପ୍ଲସ୍ ଆମର ପ୍ରଦୀପ ବଳ ସାମନ୍ତ ଯିଏ ଅଛନ୍ତି ତାଙ୍କ ଉପରେ ଆଶା ପ୍ରକାଶ କଲୁ। ତଥାପି ଆଜି ଗାଁରେ କେତେ ଲୋକ ଆପଣ ବିଜେପିରେ ସାମିଲ ହେଇଛନ୍ତି? ଆଜି ଆମ ଗ୍ରୁପ 300 ଲୋକ ଆସିଛନ୍ତି ମାନ୍ତିରା ପଞ୍ଚାୟତରୁ। ମୋ ନାଁ ହେଉଛି ସୁଭାଶିଷ ପଣ୍ଡା, ମୁଁ ମାନ୍ତିରାରେ ବିଲଙ୍ଗସ୍ କରେ। ଆଉ ମୁଁ ବିଜେଡ଼ି ଦଳ ସହିତ ପ୍ରାୟ ଆରମ୍ଭରୁ ରହି ଆସିଛି। ମୋ ଯେବେ ହେତୁ ଦେଲେ ଭୋଟ ଦେବାର ହେତୁ ହେଲାଣି, ମୁଁ ସେଇଦିନରୁ ବିଜେଡ଼ି ଦଳ ସହିତ ରହି ଆସିଛି। ଆଜି କ'ଣ ଏମିତି ବିଜେଡି ଦଳରେ ପରିସ୍ଥିତି ଥିଲା ଯେ ଆପଣ ଆଜି ବିଜେପି ଦଳରେ ସାମିଲ ହେଇଛନ୍ତି? ମୁଖ୍ୟତଃ ଆମେ ରାଜନୀତି କ'ଣ ପାଇଁ କରନ୍ତି? ସ୍ୱାସ୍ଥ୍ୟ, ଶିକ୍ଷା ଆଉ ମୌଳିକ ଅଧିକାର। ଆମର ଶିକ୍ଷା ପରେ କୌଣସି ଜାଗାରେ ଏନଗେଜମେଣ୍ଟ, ଯୋଉଟା କି ଆମର ସୁକିନ୍ଦାରେ ବିଗତ ଯେତେ ଦିନ ହେଲା ଆମେ ଭୋଟ ଦେଇ ଆସୁଛୁ। ଶିକ୍ଷାର ଉନ୍ନତିକରଣ, ପ୍ରାଥମିକ ମୌଳିକ, ଆମର ଯେତେବେଳେ ଇଣ୍ଡଷ୍ଟ୍ରିଆଲ ଏରିଆ ଅଛି, ଦାନବଦୀ ମେଡିକାଲକୁ କୌଣସି ପେସେଣ୍ଟ ନେଲେ ତାକୁ ଆମେ ବଞ୍ଚେଇକି ଆଣିପାରିବା ନାହିଁ। ମୌଳିକ ଆମର ଯେଉଁ ସ୍ୱାସ୍ଥ୍ୟ ସମସ୍ୟା ସେଠି ଫେଲୁଅର ହେଉଛି। କ'ଣ କହିବେ? ଦୀର୍ଘ 35 ବର୍ଷ ହେବ, ଦୀର୍ଘ 35 ବର୍ଷର ସୁକିନ୍ଦା ହେଉଛି ଆମ ସ୍ୱର୍ଣ୍ଣଗର୍ଭା। ଆମ ସୁକିନ୍ଦା ଅଞ୍ଚଳ ହେଉଛି ସ୍ୱର୍ଣ୍ଣ। କୋଉ ମାଇନ୍ସ ନାହିଁ, ଆପଣ କ୍ରୋମାଇଟ୍ ମାଇନ୍ସ ଠୁ ଆରମ୍ଭ କରି ଆଇରନ୍ ମାଇନ୍ସ, ତାକୁ ପାଥେୟ କରିକି ଏଠି ଭିତ୍ତିଭୂମି ସ୍ଥାପିତ ହୋଇଛି। ପାଣି ସୁବିଧା ଏବଂ 14ଟା ଷ୍ଟିଲ୍ ପ୍ଲାଣ୍ଟ ତାକୁ ପାଥେୟ କରିକି ହେଇଛି। କିନ୍ତୁ ଏଠି ବି କୌଣସି ଘରେ ବେକାରୀ ସମସ୍ୟା ରହିବା କଥା ନୁହେଁ। କିନ୍ତୁ ଆମର ଯିଏ ପ୍ରିୟ ନେତା ଅଛନ୍ତି ସବୁ ଲୁଟିକି ଖାଇ ଦେଇଛନ୍ତି। ଚାକିରି ନା କହିଲେ ସିଏ ପ୍ଲାଣ୍ଟରୁ ଅଲରେଡି କମିଶନ ନେଇଯାଉଛନ୍ତି। ପ୍ରୀତିରଞ୍ଜନ ଘଡ଼ାଇ ମହୋଦୟ, ସେ ଚାକିରି ନା କଲେ ଆମ ଘର ପାଖରେ 3ଟା ପ୍ଲାଣ୍ଟ, ଇମାମି, ନ୍ୟୁଜନ୍, ସିଏ ତାଙ୍କର ପିଲାଙ୍କୁ ଚାକିରି ନେଇକି ସେ କ୍ଷେତ୍ରକୁ ଗଲାବେଳେ ସେମାନେ କହୁଛନ୍ତି ଚାକିରି ସମସ୍ୟା ଆମେ ଦୂରୀଭୂତ କରିପାରିବୁନି। କାରଣ କ'ଣ? ଆପଣଙ୍କର ନେତାଙ୍କୁ ଯାଇକି ପଚାରନ୍ତୁ। ନେତାଙ୍କ ପାଖକୁ ଗଲାବେଳେ ନେତା କହୁଛନ୍ତି ମୁଁ ଚାକିରି ବିଷୟରେ ମୁଣ୍ଡ ଖେଳେଇବିନି, କାରଣ ପ୍ଲାଣ୍ଟ ଚାହୁଁନି ଲୋକାଲ ପିଲାକୁ ରଖିବାକୁ। ଆପଣ ଆଜି ଆପଣଙ୍କ ଗାଁରେ 200-300 ଲୋକ ଆସିକି ବିଜେପି ଦଳରେ ସାମିଲ ହେଇଛନ୍ତି, ଆଗାମୀ ଲକ୍ଷ୍ୟ କ'ଣ ରହିବ? ଆଗାମୀ ଦଳ ଲକ୍ଷ୍ୟ ହେଉଛି ବିଜେପିକୁ ଆମ ଗାଁରେ ସୁଦୃଢ଼ କରିବୁ ଏବଂ ସୁକିନ୍ଦାରେ କିପରି ବିଜେଡି ପୁରା ଜିରୋ ହବ, ଆମେ ସେଇ ଲେବୁଲରେ କାମ କରିବାକୁ ପ୍ରସ୍ତୁତ। କାରଣ ଆମେ ଯୁବା ସମାଜ, ଆମ ରକ୍ତ ବି ଗରମ, ଆମେ କଡ଼ା ଟକ୍କର ଦେବୁ। ଯାଜପୁର ସୁକିନ୍ଦାରୁ ଜଗନ୍ନାଥ ବେହେରାଙ୍କ ସହ ରାଜତିଲକ ମହାନ୍ତିଙ୍କ ରିପୋର୍ଟ, A1 ଓଡ଼ିଶା।